الذين اصطفى أما بعد أعوذ بالله من الشيطان الرجيم بسم الله الرحمن الرحيم قال الله تبارك وتعالى الذين ينفقون في السراء والضراء والكاظمين الغيظ والعافين عن الناس والله يحب المحسنين صدق الله العظيم اللهم صل على سيدنا في أول كلامنا اللهم صل على سيدنا محمد في أوسط كلامنا اللهم صل على سيدنا محمد في آخر كلامنا لذا تقدم إسی قول जनोरुये चीनी इस्लाम तादना बेगाने गुरुसार ओठों लाले जनोरु आलूगी दे जिन्हें उम्मत ये चीनी का कमा किए महो और कबाने चीनी जंगी का खामा दुनिया में दुआ मुझे अल्लाह की जनोरुये तामुली बचा दुनिया ने शिशिले डबो पावं जोआने इमता चोमो लाबा भी छांदा रहा म्यूदनी जाओगा तू अब चाहे अच्छी मातू तामू चाहता है सोशी अतः वो तो पूरा मातू करने या मशीन करोगे ईमान शेगा अल्लाह ये अच्छी माता वो चाहता है सोशी ऐरी ईमान शेगो के नहीं में कौन कबाबा मरादी तू वो यूं ले मके नहीं वो ऐसी ले मके नहीं तू वो बेबी ले मके नहीं वो रुआ मके नहीं को के माया अना वो चीज रोगे अल्लाह वाला के बागा पूरा ये रोज़ा वो ज़्यादा तो जो तो आये नहीं खाली वो दिया नहीं तो नहीं पूरा टाइम दे रहा वो रू तो टाइम दे रहा ऐ खास वाली रसूल वक्त दुआ है उम्मत पे तेरे अजब वक्त बड़ा वो अल्लाह ये नबी तो रो अच्छी नीले वो ने तनाव आऊला इन पूरा ये उम्मत का तो रो तनाव या बहुत अच्छी माशी जो दीन बड़ी शान से निकला था वतन से परदेश में आज वो गरीब और गुरबा है नीति के दो ठोटा घेरे चनरो ये तादना ही हा चनरो तादना वही हा गरीब और गुरबा है चनरो तो खिदा तबाह को मां चनरो लोग साथी सब पहले उम्मत का नाम मशीन से चनरो मशीन टाइम राबो उम्मत पे अजब वक्त पड़ा उम्मत को और आओ दे और अच्छी में जनों ये सही दिया बजाओगे चलो हुना लो अमर डाई मां ये आले शील रुजो तकलीफा दे को मां आशी रुजो से के सही दे अरे माले के आट खुशी रुजो अलुदानारो दे अरे माले के आट खुशी रुजो नमाज पढ़ दे अरे माले के आट खुशी रुजो कौन से गात और माले के आट खुशी दे लोगे दूजेगा लवा में लवे लवला दे खाचा तो ऊंचे ना ले भी अन्यादु का बागी पौना खिला दे खाचा अल्लाह ये ऐसी मादी दुनिया का वो चा पाए बाकी में तो जनों को लेकर तीन लोग बनो था ने पंपा में एक जनों को दिल्ली दे गए तमाम नबी सल्लल्लाहु अलैहि वसल्लम लअजिलतुम मंसूरीन अला आदाइकुम मा दमतुम मुतमस्सिकीन बिसुन्नती मेनो मुस्लिम किताबी ईमान से पिता भी दुनिया में दुनिया का लपा लो मिनो को बनुआ मौकी हो गया मिनो को लयो थोड़ो बनुआ में या मिनो को अनेके मुसुरा हुई थी वे इस्लाम में तमाम को क्या ले रहा है क्या कि उन्होंने बनुआ ने बेहो या वाले सुरा बनुआ मिनो बामा लो गया तमाम लोग ते वही भी क्यों सदाई वो शेष में बेटो बनो क्यों बालो करो फाइन खरजतुम अन सुन्नती देखे मिनो ये बहुत जगह नहीं गिरो इस्लामिया लाइयो इस्लामिया तो देवु इस्लामिया दुनिया मुसलेगा अति मिनो जब वाकी सोलुशी ना देवु छो वाकी सोली अल्लाह ये इस्मा मिनो तांबोचा वाली अरे लुटिया का अल्लाह इस्मा तांबोचा वाकी सो तू ये लखना का बारो सल्लल्लाहु अलैकुम मिनो को मा अल्लाह का नामो दे रो बोले अन्ना इसी में चलो को ना तेरे चलो को मा लोमो दे रो मुले पर मा लयो ठोलो में आगो चलो मोची लो भी आगो चलो को मा लोमो दे रो मुले मन ला यखाफुकुम वला यरहमुकुम अदलो अनै केना का बगुमा गुयुरा मसाइबु तनारा से जतरो से माला मामो
hatta ta'udu ဘယ်ချိန်ထိဒီလိုသွားနေမှာဘယ်ချိန်ထိလဲ hatta ta'udu မင်းတို့ပြန်မလဲတာတည်းကာလပတ်လုံးမင်းတို့ဘယ်ကမ်းနိုင်ငံတွေအတင်ရောက်သွားအဲ့ဒီအပေါ်ပြန်မရောက်တဲ့ကာလပတ်လုံးအလာဆွနတီငါတမန်တော်ပြတဲ့ပုံကပေါ်မှာမရောက်လာတဲ့ကာလပတ်လုံးတို့ညောင်းလို့ရည်ဆိုင်အဲ့တော့ပုံကိုပြတော့လေးခုနဲ့ထုတ်ကြတယ်ဒီကျွန်တော်တို့ဘယ်အပိုင်းကိုကြည့်မနေ့ကပဲတရားလေးမှာစကားပြောရင်းစီပွားရေးတော့ဟဲ့ဒီမုဆလမန်စီပွားရေးတော့အကောလုံးဝင်သွားတာအကောလုံးတို့တမန်နေအကောလုံးလက်စေးလို့ထိုင်နေဘယ်အပိုင်းကိုကျွန်တော်တို့ကြည့်အဲ့ဒီအပိုင်းမှာကျွန်တော်တို့ဘာလို့စောက်တိုင်းနေလို့အခုဒီအာယတ်မှာကျွန်တော်ဖတ်လို့ဆိုတာအာယတ်ကအဲ့ဒီအာယတ်ကိုကျွန်တော်အဓိကစံထားပြီးပြောမှာဒီပါရာတွေကအဲ့ဒီအာယတ်မှာအလ္လာဟ်ကကျွန်တော်တို့ကိုအပြစ်တင်တာမဟုတ်ကျွန်တော်တို့ရဲ့အားနည်းကိုထောက်ကြတယ်ဒီတော့ကွာတယ်ငါချစ်တာကိုလိုချင်လို့နမကြီးပဲလိတ်ဖာနေတယ်နဖင်ကြီးပဲလိတ်ဖာနေတယ်အမရာနဲ့ဟတ်ကြီးပဲလိတ်သွားနေလို့ငါရဲ့ချစ်ချင်မှုကလာကြမှာလုံးဝအလုပ်တွေငါချက်အောင်လည်းလုံးဝအလုပ်တွေအများကြီးရှိအဲ့တော့သူရဲ့အရေးချင်းတွေကိုအလ္လာဟ်ကကြားအရေးချင်းတွေအဲ့ဒီအရေးချင်းတွေကိုမှရှိလားမရှိလားကိုယ့်ကိုပြန်မေးဖို့ဆိုဒီနေ့ဟာရတ်ကတော့ဘယ်လောက်ဒီဆိုးလဲဆိုရင်ကျွန်တော်ထင်တာတရားမှာ90ကမလို့တော့ဒီအာယတ်မှာအချက်တစ်ချို့ပြင်ကြအလ္လာဟ်ချစ်တဲ့လူတွေလည်းဒီလားတဲ့အဲ့ဒါနားထောင်ပြီးကိုဘယ်အုပ်စုမှာပါလဲကိုယ့်ကိုဖက်ဆလာလို့الذين ينفقون အချင်းသူတွေဟာသုံးဆွဲကြတယ်သုံးဆွဲဖို့လိုအပ်တဲ့ခါမှာသုံးဆွဲတယ် في السراء والضراء ပြည်တဲ့ခါမှာလည်းသုံးတယ်မပြည်တဲ့ခါမှာလည်းတော့ပဲသုံးတယ်စီးပွားရေးဆောင်တဲ့ခါမှာလည်းအပြည့်သုံးတယ်မဆောင်တဲ့ခါမှာလည်းအပြည့်သုံးတယ်ဒါဘုရားရဲ့ချင်းလေမိုမင်ရဲ့အရေးချင်းမွတ်စလမန်ရဲ့အရေးချင်းအလ္လာဟ်ချစ်တဲ့လူရဲ့အရေးချင်းကျွန်တော်တို့ကဘုရားကျွန်တော်အပြည့်မတင်ကျွန်တော်ကိုပဲကျွန်တော်အပြည့်တင်တယ်ဒီအပတ်ထဲမှာကျွန်တော်မတွေ့ဘူးဆိုရင်ဒီသားစုအဆု20ရောက်နေတော့တွေ့တယ်မနေ့ကခါလေးလမ်းလျှောက်တဲ့ခါမှလည်းတွေ့တယ်ခါလေးပလီမှာတွေ့တယ်ခါလေးမတွေ့တာများတဲ့ခါမှာမေးကြတယ်အပိုင်းမတွေ့တော့3ရက်ကလေးတွေလည်းပူဇာရနဲ့သွားလိုက်တယ်ဟော3ရက်ပေါ်လို့တွေ့ရတယ်မတွေ့တော့ကြာပြီဟောဒီနေ့ကော်ဖီဘောင်းစေးဝါလာကျွန်တော်ဆောင်းတာမသွားရဘူးဆိုတော့ထုတ်လို့ဒီလိုအခြေအနေမှာကျွန်တော်တို့ကမောကြပြီးတော့ဒီလိုနေရာမှာမသွားရင်ကျွန်တော်တို့တဲ့အစင်မပြေဘူးသွားဖို့သွားတင်တယ်ဆိုတတ်မှတ်တယ်ဆိုရင်ကိုမဒီမှာတော့ဖို့အတွက်ကိုထောက်ပံ့တယ်ထောက်ပံ့မှုနဲ့ပတ်သက်ပြီးဒေါ်လာပြီးဆိုရင်ကလာအရင်မဟုတ်ဘူးရှားပွေအရင်မဟုတ်ဘူးဝေဝကအရင်မဟုတ်ဘူးဗျာအလုံးတွေကရင်းနေတယ်ဗျာမြတ်ဘာဖြစ်နေရှိဘူးကျွန်တော်မသိဘူးဒီတိုင်းမှာနေတော့ငတ်ပြီးတော့ကျွန်တော်တို့ကတင်မှာရွှေ့တင်တာကိုရွှေ့နေရပြီဒါပေမဲ့သူ့ရဲ့ကိုချောင်းလာသွားတဲ့ကစားမရှိဘူး။ကျက်လို့ကဘာပဲတက်နေပါလား။ပြောလို့ပါတော့ကျွန်တော်ကပ်ပြီးသွားတယ်ကျွန်တော်လည်းထပ်တော့ဆွဲလာဝါပါရပါဆွဲရတော့ကျွန်တော်မသိဘူး။ပြောပြတော့သူတို့လာပြီ။ဒီလိုချင်းကြီးမှတော့ကျွန်တော်တို့ကဒါတွေကိုမလွတ်နိုင်ဘူး။တချို့တော့ဘုန်းကြီးတို့လာလိုက်တယ်တိတ်သုံးပါလိုက်။မင်းပတ်စံမင်းသုံးပါပဲကျွန်တော်တို့ဟုတ်။ဒါပေမဲ့အလ္လာဟ်မရှိတယ်အလ္လာဒီနာယန်ဖီကူနာဖီဆရာဝဒ်ရာဝိုင်းဆိုတာကတော့ဆဲဖို့ပေါ်လာတဲ့ခါကျတော့စက်တဲရင်လည်းတုံးတယ်အဲ့ဒီလိုလိုပေးတယ်တော့ဘာဒီအလ္လာဟ်ပဲပေးနေတာလေစက်တဲတဲ့ခါဒီအလ္လာဟ်မပေးဘူးလို့ပြောတော့ကျွန်တော်တို့ကိုမေဖို့ပြန်တော့ကျွန်တော်လမ်းမေးကိုအလိုလိုရောက်သွားတာမဟုတ်လမ်းမေးကိုကိုဆဲသွားတာလို့တော့ကိုဆဲဒီပေါ်မှာပြန်မတက်ရမှာကိုတက်ရမှာအဲ့တော့အလ္လာဟ်ကဒီအမိန့်ဒီအရေးချင်းတွေကျွန်တော်တို့ကိုပြန်တိုက်ပြီးပေါ့ဗျာ။ဒါမှရှိရောရှိတာ။ဘုံမင်းဆိုတာကဆောင်တဲ့ခံမှာလဲတုံးတယ်။စက်တဲ့ခံမှာလဲဘာဖြစ်လဲ။တုံးတယ်။ဆလာမိဘောတော်ဆဘာနေဝိုင်းပြီးတော့ဘာမှမလုပ်ကြည့်လိုက်။ဘုရားတော်မြတ်မြတ်ကျွန်တော်လည်းဘာဟိုပါလိမ့်ကြည့်လိုက်။အဲ့လိုကုရ်အာန်အကြောင်းကြီးပဲပြောတယ်။တရားမကျေလက်မှတ်ထဲမှာအဲ့ဒါလည်းပါတယ်။အဲ့လိုကုရ်အာန်လေးပဲပြောတယ်။ဖစ္စရာအီဝတ်တော်ဒါရှိနောက်တစ်ချက်ကဘာတွေ့ရလဲဝလ်ကာဇီမီနာလ်ဂိုင်ရဝလ်အာဖီနာအန်နတ်မူမင်ဆိုတာထိုပုံမူဒီကိုအလ္လာဟ်ချစ်တဲ့သူဆိုတာထိုပုံမူဒီဝလ်ကာဇီမီနာလ်ဂိုင်ရ
ရှင်သူကမိမိဒေါသကိုမျိုးသိဒီနေ့ကျွန်တော်တို့ပတ်ဝန်းကျင်ကိုပြန်လေ့လာကြည့်တဲ့အခါမှာဒီကားတစ်ခုထဲမှာပဲဒီသူများကြောင့်ကျွန်တော်ပြောကျွန်တော်ကြည့်တဲ့ကြောင့်ကျွန်တော်ပြောပြရဒီကားတစ်ခုထဲမှာပဲနေတာဒုံဆိုပြီးအပေါ်တကားပွင့်တဲ့တန်ကြိုက်ဒီအထက်ကပြန်ဝင်သွားတယ်ဘာဖြစ်လို့ဆိုတော့ဒီကားမှာဆုံးမှာဆိုဆလာတေးရမှာဆိုလို့တော်ဝဲလားဆိုတော့တော်ဝဲလည်းမဟုတ်ဘူးအရင်ချာဘာလို့တဲ့ကိစ္စတွေနဲ့တယောက်ကိုတယောက်ပေးရမယ်ယူရမယ်ကိစ္စတွေနဲ့အခုကတော့ဆုံးဘာတွေဖြစ်လာလို့ဆိုတော့နော်ဒီရရှင်းတော့တော့လာမခေါ်နဲ့နော်လာမပတ်တယ်နော်မလာနဲ့နော်ငါတို့လည်းမဝင်မရှုပ်တော့ဘူးနော်ဘာတွေလဲပဲဒါမွတ်စလမန်ကြီးကြယဟူဒီရဲ့ကြီးချင်းလေကျွန်တော်တို့ကတွေးနေတာပို့ထဲမှာကုရ်အာန်ကပြောနေတာကမိုမင်ဆိုတာထုတ်ပုံကိုခေါ်တယ်အကျဉ်သူကဒေါသဆိုတာကမကောင်းတဲ့အရာပေါ့ဒေါသကသူ့နေရာကိုတော့မကောင်းတဲ့အရာကိုအလ္လာဟ်အရမမထည့်ပေးထားဘူးအလ္လာဟ်ဒေါသပေးထားတာလေအကြောင်းရှိသူ့ညာနဲ့တော့ဒီမှာဒီဒေါသအနောက်ကိုပဲလိုက်ပြီးတော့အဲ့ဒါသူ့ကိုပြောချင်တာပြောလိုက်တယ်သူ့ကိုပြောချင်တာပြောလိုက်တယ်သူညာနာမရှိတော့ဘူးကျွန်တော်တွေ့နေတော့နေရာမှာရှိတယ်အရင်နဲ့ကျောင်းမျက်နှာတောင်မရှိဘူးပဲကျွန်တော်တို့အိမ်အောင်သွားလိုက်မယ်ကောင်းမလားမသိဘူးကျွန်တော်တို့မိသားစုကလည်းဝင်နေတယ်ပဲဟုတ်လားဘာမဟုတ်တဲ့ကိစ္စတွေနဲ့တယောက်ဒေါသကိုကျွန်တော်တို့ပန်းကြဝလကာဒီမီနာဂိဒဝလအာဖီနာအင်နာအလ္လာဟ်ကမုစလမန်ရဲ့အရေးကဒေါသကိုသူကမြင်တဲ့ဝလအာဖီနာဘာကြောင့်ဒေါသထွက်လဲအဲ့ဒီကိုသူကခွင့်လို့ပြလိုက်ခွင့်လို့စကားပြောလို့ရှိရင်ကျွန်တော်တို့ဟောတဲ့လူကပြန်ချက်သွားတယ်ဘုရားတော်တဲ့ဘိုင်ဘူရာမန်ဒီပါတယ်ဒီလိုပိုင်းတစ်ခဏထားဒီခါလေကျွန်တော်ကလမာတိဘန်ဟောအနည်းဆုံး၄-၅ ခေါက်ပြန်ဖတ်လိုက်ကိုယ်တို့နေတာလေးရှောက်ပြောလိုက်ကျွန်တော်တို့ဒီနေ့လမ်းမေးဘာကြောင့်ရောက်လဲကျွန်တော်ပြောပြပြတယ်ပလီမာတူနည်းတော့မဟုတ်ဘူးပလီမာချက်လောက်ဖွင့်လာတယ်လူပြေးသွားတယ်ပလီမာတူပြေးတယ်နမဖတ်နေတဲ့အားလုံးအခုဟန်ပြေးမယ်အဲ့ဒါအားလုံးကိုဝမ်းနဲ့ပူတာကျွန်တော်ကလမ်းမေးရောက်တာမဟုတ်ဘူးလမ်းမေးရောက်တာကမွတ်စလင်ပြည်သားတို့တော့အမြဲလောက်ကလေးကိုယ့်ကိုလမ်းမေးဆင်းသွားလို့အဲ့တော့ဒေါသကိုမျိုးသိမ့်လိုက်ကြဒေါသဆိုတာအလ္လာဟ်ကလူရဲ့ခန္ဓာကိုယ်မှာဒေါသနေတယ်ဒီဒေါသကဒီဘက်ပတ်တဲ့တုံးဥပမာအားဖြင့်ဟဒရတ်အလီရဒီအလ္လာဟူတာလာဒီအကြောင်းကျွန်တော်တို့တဆွေမှာပါရတယ်ခဏယဟူဒီတယောက်ကိုအလေးထိုးတယ်ယဟူဒီကတာနာကိုစော်ကားတယ်စော်ကားတော့ချမ်းရောနဘာလို့လုံးရင်းနဲ့ယဟူဒီကိုလဲထိုးလိုက်တော့ဒီမတ်ပေါ်တက်ခံတယ်ဆရာတို့ဒီကြပါပေါ်ထင်တယ်နောက်ဒီမတ်ပေါ်ခွာထိုင်လိုက်ပြီအခုလက်ဆက်နဲ့ဖြည်းဖြည်းတော့တမ်းမယ်ရင်းတယ်ပြီးတမ်းမယ်အဲ့တော့မြန်မြန်ဆက်ဆက်တက်လိုက်အောင်ဆိုလို့မလို့ထွေးဆိုတော့တကယ်နဲ့စရင်းနဲ့လာကြည့်တယ်လမ်းထွေးလိုက်တဲ့အခါမှာထောင်းတဲ့ဒေါ်လာထွက်ပြီးကန်ထားတဲ့ဓာတ်ကိုပြစ်လိုက်တယ်ပြစ်ပြီးတော့ရင်မတ်ပေါ်နဲ့ထားတယ်စားရတယ်ဒီကြီးပြောဘာလို့မတတ်ဘာလို့ဒီမပေါ်နဲ့ထားတော့လိုက်ခမည်းမျက်နှာကိုကြောက်စလေးနဲ့ပြေးလာတာဒေါ်လာများထွက်ပြီးတော့မြန်မြန်ကျုပ်ကိုတတ်လိုက်ရဘုန်းကြီးကညာထုတ်ပြီးမြန်မြန်တေသွားခမည်းကပြောမြန်မျက်နှာစလေးနဲ့ထွေးလိုက်တော့ဒါကိုဖြတ်ပြီးထားသွားလိုက်အဲ့တော့ဟဇရတ်အလီရဒီအလ္လာဟူတာလာကအမေကြီးမင်းဘုံကဒေါ်လာထွက်တာကမင်းဘုံမုန်းလို့မဟုတ်မင်းယဟူဒီဖြစ်လို့ကမုန်းကြအကြောင်းရှိမင်းလည်းလူသားပဲလူကမုန်းကြအကြောင်းကိုမရှိတာမင်းကငါရဲ့ဒီင်ကိုစော်ကားလာတဲ့အခါအလ္လာဟ်ရဲ့ဒီင်ကိုမင်းစော်ကားတယ်အလ္လာဟ်ရဲ့ဒီင်ကိုစော်ကားတဲ့အတွက်ငါပေါက်ကွဲပြီးတော့မင်းကရှင်းလိုက်ဒီကောင်တို့ဒုနီယာမှာမထားဘူးဆိုပြီးတော့ဒါပေမဲ့ဘယ်ချိန်မင်းငါမျက်နှာကိုစရင်းနဲ့ထွေးလိုက်တယ်တောင်းကနေငါဒေါရထွက်သွားတယ်အဲ့ဒေါရထွက်တဲ့ဆိုမင်းကရှင်းလိုက်လို့ရှိငါအတွက်ငါဘယ်လေသားချင်းကိုဖြစ်သွားမယ်မုဆလမန်ဆိုတာကဘယ်လေသားချင်းတဲ့လူမဟုတ်ဘူးကွာအဲ့ဒါကြောင့်ထားတယ်ကျန်လာအဲ့ဒါမင်းနဲ့ရုပ်ဒီပြောတယ်ဘာလို့လဲကြားမှာလဲခင်ဗျားတို့ဓာတ်မှလည်းကျွန်တော်ခင်ဗျားပြောတဲ့ကံနာသိပြီလားဟိုဘာမှလမ်းကျုပ်ပုံမြင်ဆောင်ရပြောနေတာဟုတ်ကျွန်တော်တို့အားလုံးသိဆိုလိုချင်ကဒီဒေါရတစ်ခုကျွန်တော်တို့ကပုံမြင်လို့မတော်ဘူးညတိုင်းမှာအမှုတပတ်ကို10ခုလောက်လာခါလေဖုန်းထဲမှာလာပဲအာဖီယက်ရှိလူနာလာအများကြီးစကားပြောဆရာဒေါရထွက်ပြီးလို့ဒီလိုပြောပြီးသွားတယ်ဒေါရထွက်ပြီးလို့ပြောပြီးသွားတယ်ဟိုဘက်တလားကဘလူးမပြောပြီးတော့ဓမ္မပြေပြီးတော့ပြေးတာမဟုတ်ဟုတ်ပြီလားမင်းဒေါရထွက်တဲ့အချိန်မှာတခြားစကားထုတ်ပြီပေါ့မင်းခဏလေးကျတော့ဒေါသလည်းပြေသွားတော့အခုဘာလဲဒီချွေးပြီးတော့ပြန်လို့နေခ
ခလေးတွေမျက်နှာတွေအဲ့ဒီချိန်မှမြင်တယ်ပထမမမြင်ဘူးလားမင်းမွေးထားတဲ့သရာကျန်တော့ခလေးတွေဘေးမှာထားတယ်မမြင်ဘူးလားပထမမင်းနေတဲ့အိမ်ကရောက်မှပြေးတာဆိုရင်မသိဘူးလားပထမကျိုးနေတာတော်တယ်ပြင်းနေတာပြင်းတယ်ပြင်းတော့ဘောဒီစက်တွေကောင်းပုံချပြင်းပြောတော့ဟိုကောင်းဖို့ဒီကောင်းဖို့ပုံချစားပါတယ်ဘာကလည်းတော့ပြောစားပါတယ်ဘာကရှောက်ပါတယ်ဘုရားကြီးဆက်လို့သွားလို့ဆိုရင်ဘုရားကျွန်တော်အချိန်နဲ့တိတ်မရှိဘူးနည်းနည်းလေးကြုံလုံးတွေ့တော့ဆုံးမစကားလေးတစ်ခုပြလိုက်ဒါပေမဲ့တိတ်ရှည်လို့မရဘူးတော့ဒါကျွန်တော်ပြောရတာဟုတ်အကြီးကြီးစားတော့ပါလို့ရှိတယ်ဘုရောအဲ့ဒါဆိုတော့ရှည်လို့မရဘူးကျွန်တော်တို့ပြောလူဘာဝရပါပါရိုက်နေမယ်ဒီစီဟန်တဲ့တောင်းနဲ့ဆုံးမစကားတောင်းနဲ့ပြောစကားမရှိတော့ပေါ်မင်းလို့ဘာမှမပြောဘူးဒါနဲ့အစ္စလာမ်ကလည်းတော်လည်းဆလဝတ်တင်ပြီးတော့ဘာပဲဘုရောကျွန်တော်ပြန်တော့မယ်သွားတော့မယ်ရှည်မရှိတိုးတိုးလေးဆုံးမစကားတစ်ခုပြလိုက်ရှည်လို့မရဘူးတော့အဲ့ဒါတမန်တော်ကြီးဆလလောဟ်အလိုင်းဝါဆလမ်ကတိုးလေးဆုံးမစကားတစ်ခုလာတတ်ငါ့ဆုံးမစကားအရာအတိတ်ကပါလို့လာတတ်တော့ပြန်ကြောရအောင်ထင်တယ်မင်းကြောရထင်တယ်ဘောတော့အောင်မြင်သွားပြီမင်းဘောတော့အောင်မြင်သွားပြီဒီများဒီဒေါ်ရတဲ့ဥပ္ပဘီမဆိုင်ဘူးအဲ့တော့ကျွန်တော်ပြောနေတာကပါလဲဆိုရင်ဟာဒီမရှိတဲ့သူ့ရဲ့ပူတော့ကလွယ်လွယ်လေးဒေါ်ရအရန်ထွက်လာတဲ့ခါမှာဘယ်လိုနဲ့ပတ်သက်ပြီးဒေါ်ရနဲ့အဲ့ဒီလူကလက်ွယ်ကိုသွားကိုလို့ဆောင်ဖက်နေဝဲကိုကရဆောင်ဝဲဒီပေါ့ဝဲအာဥဘီလာမင်ရှေတာနီရဂျီမ်ဒီကတော့တတိထားပြီးတော့ဖတ်လိုက်ရပြီတယ်ဝါအဲ့တော့ဒီဒေါသကဘယ်လိုနေမှာတော့တာတာနဲ့ပြောတော့မှာအခုနဒီတောက်ကိုစိတ်ဆိုးတယ်ဒေါသဆိုဘာလို့နမမဖတ်ဒီကတော့ဘာလို့မိသားစုကိုပေါက်ကွဲတယ်ဘာဖြစ်လို့လဲည10နာရီ Facebook တုံးတယ်7နာရီတုံးတယ်မနက်ဖက်တယ်မထားကြည့်အဲ့ဒါဒေါသထွက်တယ်ဒီဒေါသပေါ်မှာအရှိတ်ကိုအစ္စလာမ်အလ္လာဟ်တောင်းတဲ့လူတွေဒီဒေါသကိုတောင်းတာမျိုးဘာငါကိုပေါက်ကွဲတယ်ဘာငါကိုစိတ်ဆိုးတယ်ဘုရားခိုင်လူပေါ်မှာဒီဥစ္စာအရောက်တော့ရှိတယ်ကိုယ့်ရဲ့ဒေါသကသူ့ပေါ်မှာစေတနာတော့ရှိတယ်ဥတ္တာစီကဒါပဲဖြစ်ရမလားဟိုကပဲလုပ်ရမလားတရားမလုပ်သေးဘူးလားဟိုကမသွားသေးဘူးလားဆိုတော့အပေါ်ဒေါသတွေကလူတယောက်ကိုဝေးတဲ့နဲ့ဝေးအောင်လုပ်လိုက်အဲ့ဒီဒေါသကိုအကြောင်းခံပြီးဒီနေ့ဘလောက်ရှင်မျိုးတွေကြောင်းပြောဆိုရှိကြတယ်အလ္လာဟ်လာနာကြတယ်မှာအရပါရာကျွန်တော်ပြောတယ်လမ်းဘေးကျွန်တော်တို့ရောက်သွားတာကဟိုနမမဖတ်လို့မဟုတ်ဘူးဟိုသားမထားလို့လမ်းဘေးရောက်သွားတာမဟုတ်ဘူးအလ္လာဟ်ကိုယ်တိုင်ဒီအာယတ်မှာကျွန်တော်တို့ကြည့်နေတာနံပါတ်1ပါလေကျွန်တော်တို့က6ရင်3တယ်မ6ရင်ပါပြောတယ်ပဲအချင်းမကောင်းဘူးစီးပွားရေးတွေမကောင်းပဲအေးပေးခြင်းမပေးမှာဒါပေမဲ့ကျွန်တော်ရဲ့ဂုဏအလုပ်တွေဂုဏအလုပ်မဟုတ်ဘူးခရီးတော့ဂုဏမဟုတ်ပါဘူးကျွန်တော်ဖာလူအလုပ်တွေကိုအရင်မရဖမရအလုပ်တော့ငါအကုန်လုပ်ဒီဟာနဲ့ပတ်သက်လာရင်တော့ငါမလုပ်နိုင်သေးဘူးဆိုရင်တော့အဲ့ဒီအာယတ်တို့အရာကျွန်တော်မွတ်စလင်ရဲ့အကျင့်လမ်းလေးရောက်သွားအလ္လာဟ်ရှင်တန်ဖိုးကြသွားတယ်ဒီမန်ကလည်းလက်မမရှိဘူးအင်ရှာအလ္လာဟ်ဒီမှာရှိတော့ဂျန်နတ်သွားမယ်တဲ့ဒါပေမဲ့လောလောတဲ့ဒုနီယာမှာကျွန်တော်လမ်းလေးရောက်တော့တန်ဖိုးကြသွားတယ်လားတန်ဖိုးပြန်တင်အောင်လို့ကိုမရှိတဲ့ခါလဲရှိတာကိုအိမ်ရောင်းပြီးတော့ပေးလိုက်လို့ပြောတာမဟုတ်စကားရှင်းအောင်နားတော့အောင်စက်တဲ့အခါမှာလေအခုနပြောလို့ဒေဝဖာလူတေးစားပြီးပေါ်လာလို့တုံးတယ်ဒီအတွက်လည်းအဲ့လိုတုံးပြီးလိုက်ဒီအတွက်တုံးကနေကြိုင်မင်းကြီးနဲ့ဒီပဇက်ကနေမချောင်နဲ့အောင်ပေးခြင်းပေးမပေးခြင်းခေတ်ကာလကအရင်လိုမျိုးစီပွားရေးကလည်းဒါလည်းပြောကြတယ်ဒါလည်းအားလုံးကြည့်တယ်အားလုံးမြင်တယ်ခေတ်ကာလအရင်လိုမဟုတ်ဘူးဆိုရင်ကိုစီးနဲ့ကန်းနေနေလို့ပြောလိုက်တယ်ဆိုရင်တော့ဒါတမျိုးထားပါကိုကြတော့လုံးရှင်တာအကုန်လုံးမယ်ဆိုရင်တော့ဘုံမင်းရဲ့အရင်ချင်းကလည်းနားမရောက်ပါဘူးဒါကုရ်အာန်မှာရှင်းလေးပြောတာဝလာတိုင်နူဝလာတာဇန်နူမင်းဘလူးမကိုကြောက်ကြတယ်မလို့ဘူးဘလူးမနဲ့ပတ်သက်ပြီးဆိုရကြတယ်မလို့ဘာလို့လဲဝအန်တုမအလောနာအင်ကွန်တုမူမီနဒုနီယာမှာအားလုံးအမြင့်မှနေရမယ်ဘလူးမကိုကြောက်ဖို့လည်းမလို့ဘူးဘလူးမကိုလည်းဆိုရကြတယ်မလို့ဘူးအင်ကွန်တုမူမီနမင်းမုန်ကိတာလို့ပြောတယ်မုန်ကိတာလို့ပြောတယ်အဲ့မှာကိုမေကိုပြတော့ငါအဆင့်ဘယ်လောက်မှရှိဒီနေ့ငါဒေါသတစ်ခုငါထိန်းနိုင်ပြီလားဒီဒေါသကိုအကြောင်းခံပြီးဆွေမျိုးဘယ်လောက်နဲ့အဆက်ဖြတ်ထားလဲဒီကိုယ်ဘယ်လောက်နဲ့ဆက်ဖြတ်ထားလဲအခုကစီဒီကရဒီအဘောတာကိုခါဒီဒေါသဆိုတာအဖြစ်မှပုံမှန်ပဲဖြစ်တာလေမိခင်ကြီးအိုင်ရှာတခင်မကိုမူနာဖစ်တွေကစော်ကားလာတဲ့အခါအဲ့တော့ဘုရားစီဒီကပြေးတာတော့စတဲ့အမျိုးတယောက်ကပါမူနာဖစ်ရဲ့စကားထဲမှာရောရောင်ပြီးတော့
မိခင်ကြီးအိုက်ရှာတဲ့ခင်မကြီးကိုတကယ်လို့သူကအထင်လွဲတဲ့စကားကိုတုံးပြီးတဲ့အခါမှာခဇတ်တော်ကစီကပေါက်ကွဲတယ်ခိုးလူတွေပြောတာကတော့ထားပါတော့ကွာခိုးလူတွေကငါတို့နဲ့မပတ်သက်ဟိုပြေးလူတွေပြောတာကတော့ထားပါတော့သူအကြောင်းမသိဘူးမင်းတို့လူဒီပုံကအမြင်ပေးတဲ့ကမ်းနဲ့ထောက်ပံ့တဲ့ငါရဲ့ထောက်ပံ့မှုကိုယူပြီးတော့မှငါမိသားစုပေါ်တော့မင်းကအပေါင်းမနေတော့မင်းတို့ပေါင်းလို့မှာတော့မှတော့မပတ်သက်တော့ဘူးရေလည်းတစ်ခွက်တိုက်ဖို့ရှိလာလည်းမပတ်သက်ဘူးဒါပေမဲ့အဲ့ဒီလူကဘယ်လိုဖြစ်နေလို့ဆိုတော့ဘဒရတာကစစ်ပွဲမှာပါခဲ့တဲ့ပုံစံဖြစ်ဘဒရမှာပါခဲ့တဲ့လူအလ္လာဟ်ကဒီမတီလို့ပြောဟာပြီးတော့အဝါကကြားအဲ့ဒီအလ္လာဟ်ရှင်ကဒီအာယတ်ကိုချတယ်အလာတုဟစ်ဘူနအင်ယဂ်ဖီရအလ္လာဟူလကုမ်ဝအလ္လာဟူဂဖူရ်ရဟီမ်အလ္လာဟ်ကလို့တော့ဘယ်လိုလူကြီးကြမှာလဲအလ္လာဟ်ကလို့တော့မလူကြီးလည်းမရှိဘူးမရှိဘူးဒုနီယာမှာလူတို့အာခရတ်မှာတစ်ချက်ပုံပြီးလို့ဒုနီယာမှာကမှရောက်ပြီးတွေရောက်ဖားတွေဟိုတွေလာတွေ့လို့ရှိတယ်နည်းနည်းငတ်တာရောက်ရောက်တော့အာခရတ်မှာလူတွေတနာလို့ရှိအာခရတ်မှာအလ္လာဟ်ရဲ့ခွင့်ပြုတာပို့လို့အလ္လာဟ်မိတ်တို့အလာတုဟစ်ဘူနာအယဂ်ဖီရအလ္လာဟူလကုမ်ငါအလ္လာဟ်ရဲ့ခွင့်လွှတ်တာကိုမင်းတို့လိုလားတယ်မင်းတို့လိုအပ်တယ်ဆိုရင်မင်းတို့လည်းအချင်းချင်းကြောက်တော့ခွင့်လွှတ်တယ်အလ္လာဟူဂဖူရ်ရဟီမ်အလ္လာဟ်ကတော့အချင်းချင်းခွင့်လွှတ်လို့မရှိဘူးဒီအာယတ်ကိုကြားပြီးတော့ပိုင်းမှာဟဒရတ်အဘူဘကရ်ဆစ်ဒီကရဒီအလ္လာဟူတာအာလာသူရဲ့အမာနပတ်တယ်တော်ပါလို့တယ်သူကစံကျင်တဲ့ပတ်တယ်ကဖာရာပေးလိုက်တယ်ဒါကောင်းမှပြောတယ်ဒီအမျိုးကိုအရင်ကပုံပြီးတော့ငါကိုထောက်ပိုင်းရသူကသူပြင်လိုက်တယ်မွတ်စလမန်ဆိုတာအဲ့ဒါကိုခေါ်တာပဲအော်ကျွန်တော်တို့ကပြင်ဖို့အဝေးကြီးပဲဘယ်ကကုရ်အာန်မှာပါလာပါပဲဒါပေမဲ့ကျွန်တော်ဒီကောင်ကပေါ်တင်နေတဲ့ပဲဟိုဟာဒီဟာပဲမပြီးကိုကုရ်အာန်ကိုပြန်ခေါက်ထားလိုက်ငါတော့ပြင်ဖို့မရှိဘူးကျွန်တော်ကအဲ့လိုပြောရမယ်အလ္လာဟ်ကမေးလို့ပြောဝါအာဖီနာအလီမိုးရင်းဆိုလို့ပြောတယ်ဟောမင်းဆိုတာဒေါသကိုလည်းသူတိတ်တယ်တဘောကဒေါသကိုမျိုးတိတ်တယ်ဆိုတော့တဘောကဒေါသအလျောက်ဖိုက်ဆလာနေမလို့ဒေါသအလျောက်ဇနီးကိုမဆုံးမဘူးဒေါသအလျောက်တာသမီးကိုသူဆိုဒေါသထွက်တဲ့ချိန်မှာတိုက်ဆိုင်ခဏတက်တယ်ခဏလေးကောင်းတဲ့ဒီဝါဒေါသဒီဝါကိုအောက်ခေါ်ဒီမကြီးဒါနဲ့လည်းပတ်သက်ဘူးလို့ငါတော့ဒီလိုသိထားတယ်အဲ့ဒါဘာဖြစ်လဲပြောခလေးကိုပြောမင်းပါလိပဲချွတ်လို့ထားတယ်ပဲဒါလေးလုံးထားတယ်ဘာဖြစ်လို့လဲဆိုရင်ဒေါသအလျောက်လူကဖိုက်ဆလာတွေလုံးတဲ့အခါမှာတဲ့အကယ်၍ခမည်းတကနည်းနည်းလေးလုံခြုံသွားရင်ခမည်းကိုအလာရေးယူမှာအဲ့မှာအကြောင်းရတာဟုတ်လားရှိဟဇရတ်အမီရ်မူအာဝီယာရဒီအလ္လာဟူတအာလာခမည်းရဲ့ခမလူညောက်ချကြတာတွားချွတ်သွားတယ်ပြောပါဘာဖြစ်သွားလဲတွားချွတ်သွားတယ်ကောင်းဟဇရတ်အမီရ်မူအာဝီယာရဒီအလ္လာဟူတအာလာရောက်လာတော့ပြောတယ်ဖိုင်အာကပ်တုမ်ဖာကီဘီမစ္စလမာအိုကပ်တုမ်ဒီကုရ်အာန်မှာပါတယ်ကျွန်တော်ကိုချလို့တော့ပြန်ချလို့ရတယ်အဲ့ကျွန်တော်မချင်းတော့ဘူးကျွန်တော်သွားကိုချအောင်လုပ်လိုက်တယ်သူ့သွားကိုချိုးမှကျွန်တော်ချင်းတော့အဲ့ဒါအမီရ်မူအာဝီယာသူဆုံးမတယ်ဗျမင်းတောင်းဝေးရတယ်ယူလိုက်ပါပတ်စံယူလိုက်ကြိုးကြီးယူလိုက်ဟုတ်လားပြီးသွားပြီမင်းသူ့သွားချိုးလို့သွားချိုးလိုက်လို့ဘာရမှာမင်းသွားတော့ချိုးသွားပြီအခုတော့လည်းသွားချိုးလို့ဘာရမှာချိုးလို့အဲ့တော့သူရပဲညနာကြည့်ယူလိုက်ငါပတ်စံလိုက်ဖိုက်စလာလုပ်ပေးလိုက်ဘာမှမရတော့ချိုးမှကျွန်တော်ကြည့်နော်အဲ့မှာစပါတဲ့ဘာကကောင်းအဲ့တော့ချိုးသွားတယ်လို့ကပြောတယ်အော်ဒီကချိုးလို့ရသူနဲ့နင်းနဲ့ဘာလုပ်တဲ့အခါမှာဘလုံးမတော်တဆထိပြီးတော့မင်းသွားချွတ်သွားလဲဆိုတာဒါအလ္လာဟ်ပဲမြင်နေငါတို့တော့မသိဘူးဟုတ်ပြီနော်မတော်တဆထိပြီးသွားချွတ်သွားအခုမင်းကသူနဲ့ဘာလုပ်မှာမဟုတ်မင်းကသူ့နေထိုင်နေသူ့တော့ကောင်းချိုးမှာမင်းအစားပြန်ယူဖို့အတွက်အခုချိန်ထိကမင်းသွားတဲ့အချိုးနဲ့သူတော့ဘာမှမလုပ်သေးတဲ့အတွက်မင်းကမဇလူမင်းမျက်နှာလည်းဖြစ်မျက်နှာလည်းသူနဲ့တူရှိရပါအလ္လာဟ်ရှိအဲ့တော့မင်းကအခုသွားပြီးကြလေလားအစားပြယူဖို့အတွက်သူသွားကိုသွားချိုးတော့မယ်ဆိုရင်စကားလေးတစ်ခုတော့မှတ်ထားကွာတမန်တော်ကြီးဆရာဆရာမင်းတို့မလာကြီးမလာရှိတယ်သူလုပ်တဲ့ပုံစံထက်နည်းနည်းလေးမှပို့ပြီးတော့မင်းကလုံပြီးတော့မှတဘောကပိုနာအောင်လုပ်ပြီးမှဒီတော့ကချွတ်တယ်ဆိုလို့ရှိရင်မင်းသွားရင်မင်းအနိုင်ကျင့်တဲ့သူဖြစ်သွားလိမ့်မယ်နော်
मैं अनाइते खाया रे बोला ने बेवकूफ़ तो हमने अनाइते रे दूसरे को मैं याद हुआ अल्लाह ने पता भी अल्लाह से मैं ये भी खाया मैं पलाऊ ना रे अल्लाह अनाने रे तो आओ ओ ना वालो सो इनो में मुझे बोले अल्लाह साहब का बहुत बहुत हदीस में दिलो बशीरा शी तो मान लो बे मुसलमान सुना रहा है मती मुती रखा के लाई और जो लोग कुरान को ये जो और प्यार है तो ताऊ प्यार वाले बाबा में जो तो को तुम मत ये और तो जिन्हें ने बोगा जिन्हें जो लोग भी आ लोग क्या तो छोड़ो की बैठे खामा अल्लाह ने मतलब का वो अच्छा मतलब क्या नहीं है जो लोग मन मान सही थे नहीं जो लोग तो नहीं जा रहे लोग नहीं अबू बैठा हुए ये दौरा नहीं तो लिया बल्लम नहीं मारे वो तलाक पे लो हराम का सामने रहा हराम का सामने अभी दे वो पी रहे हुआ कितने दिया लोग तो नहीं ये दौरा नहीं वो थे जो अच्छा है ना ऐसे ना सुने खलेना पत्ता भी जाऊना ने पत्ता भी जाए जैसी आती है ताकि वो सोमार निका बैठी अजीत में राशि पे दौरा ठोके से मैं लूंगा बजाओ ने सो दौरा ठोके ची में यही लोशी चुनो ढारे ते मुझे यही का यही ला पुजावा खा और वो यही ढारे रखूंगे अब चुनो ढारे रखूंगे कन्या का संगापुर को क्या दौरा ये खा कन्या ये तो क्या मुगा तू दौरा ठे मियां तो है अल्लाह से मैं कन्या लांगे जाओ कन्या तो खाया अल्लाह से ऐसे जाओ तब हमने इस असर में स्वाभाव बात वाले शिशि वे मैं बोले ना सोमा नहीं हूँ मैंने टोटो का सोमा बात करो दुनिया ने सब इल्ला तब मैं दौरा हो तो अब तो मेरे को दौरा को कौन नहीं जानते अल्लाह का तो अल्लाह दिन को सोगारा आदमी का तादना को सोगारा अरे का दौरा तो क्या है अरे दौरा का या तो रोज हमारे हाँ अपनी पाव पे मोहका होका हो मतवारो दी मतवारो ये पाव पे रो शाम पानी में दौरा ठप्याल में सोई ऐ दौरा ये तांजा सोजू का पोविला रे जादू के वेदानी और अल्लाह का तसल्ली हमेशा अल्लाह छिटे मोमिन सब उलती आरे वल आफीना अनिन नास दौरा बोले छटे सही छटे ना अति चलो नहीं बोले बालो लगे खोलो नहीं kalau orang udah edukasi tuan orang, mana mapatnya no, ngai balane no, ni tidak ngamalano, buat ngai ni. Ayat kuat dari masih kebai, bukan masih. Awak ni kopi kalah masuk ni, apa yang kisah ni Allah Akbar. Burunya na buru macam, burunya na ngam macam. Tu ye na uliya macam lo, sebenarnya tu lo. Ano gazailo lo se tuajar. Allah ya gazab ko fai kon na jero. Pero Allah ka mai dong. Wallahu yuhibbul muhsinin. लांबो बुद्धा जाओ छी अल्लाह छिटे उधरो क्या पागे ने बालो हमने बरूको मा दौरा ठके ले एरी लुगु खंडो पेलाए खंडो पीरा पे वल्लाहु युहिब्बुल मुहसिनीन तू बोले ने चेदु ठाकुरा ने बाबा ठाकुर तू पीरा अयेना पोरो पीरा काना अयेना पोमिनो रो यो सालो पीरा अल्लाह तेरा वल्लाहु युहिब्बुल मुहसिनीन अला ना छिटे ले करो ये आयत है मतलब उसका न्याय क्यों ये आयत में दी अच्छा तो ये ऊपर है जिन्हें ये आयत में पारा दी अच्छा न है चलो ये सांस चीला माशाल्लाह चलो दौरा है मतलब दौरा अलिया चलो दुनिया को लमटिया हम लोग चलो अलिया ना खन्नो नहीं ले ना अल्लाह पीरा पसंद छाव ले रहे हमारे चलो बहुमत तो ने चले रहे हमारे चलो तो ने छाव ने का चलो कौन तो चले रहे चलो होटनिया में तो मैं होटनिया में चलो नीला की सोई ले चलो लांबी जाओ और ऐसे हो जाओ बाली में अल्लाह उसमें दी आयत जो है चलो आलम सिम मंदे मोमिन से भी अल्लाह चिंतन समझने लोग इतना लोग बाजी वाह दावाना